ܒܕܐܗܐ ܝܘܡܐ ܕܝܠܗ ܒܗܘܝܐ ܐܝܟ ܕܡܘܕܟܪܗ ܩܫܐ ܢܝܠܘܣ، ܥܕܬܐ ܕܝܢ ܟܐ ܡܙܝܚܐ ܠܗ ܕܝܘܡܐ ܕܓܝܣܐ. ܡܢܕܝ ܩܕܡܝܐ ܒܥܝܢ ܐܡܪܢ ܩܕ ܟܠܗ ܥܢܝܕ̈ܐ ܕܐܕܝܘܡ ܦܝܫ ܠܗܘܢ ܡܘܕܟܪܐ، ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܘܐܗܐ ܝܘܡܐ ܕܬܪܘܫܒܐ ܐܚܢܢ ܝܥܒܕܚ ܠܗ، ܗܠܒܬ ܠܐ ܝܠܗ ܐܚܟܝ ܩܕ ܐܕܝܘܡ ܐܚܟܝ ܐܝܬܠܢ ܪܙܐ ܐܚܢܢ. ܐܗܐ ܫܒܘܥܐ ܡܢ ܐܕܝܘܡ ܗܠ ܝܘܡܐ ܕܫܒܬܐ ܟܠ ܝܘܡ ܐܝܬܠܢ ܪܙܐ، ܟܠ ܝܘܡ. ܫܒܬ ܫܒܬ ܩܪܝ ܠܗ، ܝܥܢܝ ܕܝܠܗ ܚܕܘܬܐ ܗܠ ܚܕܒܫܒܐ ܚܕܬܐ. ܐܝܢܐ ܗܠܒܬ ܟܠ ܝܘܡ ܐܚܢܢ ܠܐ ܥܒܕܚ ܪܙܐ، ܐܚܟܝ ܐܗܐ ܝܘܡܐ ܝܥܒܕܚ ܠܗ ܣܒܒ ܐܝܟ ܕܝܠܗ ܚܕ ܚܕܐ ܡܣܦܝܢܘܬܐ ܝܢ tradition ܓܘ ܥܕܬܢ ܟܐ ܥܒܕܝ ܠܗ ܓܝܣܐ. So، ܐܝܡܢ ܕܗܡܙܡܚ ܒܣ ܕܓܝܣܐ، ܪܒܐ ܡܢܢ ܟܐ ܚܫܒܝ ܝܠܗ ܡܝܬܚ ܫܡܢ̈ܐ ܕܥܢܝܕ̈ܐ ܡܕܟܪܚ ܠܗܘܢ. ܪܒܐ ܡܢܢ ܗܕܟܐ ܚܫܒܚ. ܐܢܐ ܒܐܙܠܢ ܝܘܡܐ ܕܬܪܘܫܒܐ ܩܕ ܫܡܢ̈ܐ ܕܥܢܝܕ̈ܐ ܝܗܒܢ ܠܗܘܢ، ܐܝܐ ܝܠܗ ܓܝܣܐ. ܐܝܢܐ ܡܘܕܝ ܝܠܗ ܡܥܢܝܐ ܕܓܝܣܐ؟ ܪܒܐ ܡܢܢ ܠܐ ܝܕܥܚ. ܓܝܣܐ ܡܥܢܝܐ ܕܝܗ ܝܠܗ لص، ܝܥܢܝ ܓܢܒܐ، thief. ܐܝܐ ܝܠܗ ܡܥܢܝܐ ܕܓܝܣܐ، ܠܐ ܙܘܕܐ ܠܐ ܒܨܘܪܐ. So ܐܕܝܐ ܒܠܟܐ ܓܕܝ ܝܬܘܢ ܒܫܡܥܝ، ܐܢܫ̈ܐ ܕܝܢܐ ܒܫܡܥܝ ܡܢ ܩܡ ܬܪܥܐ، ܒܬ ܫܡܥܝ ܒܬ ܐܡܪܝ ܗܐ، ܒܣ ܐܚܢܢ ܚܫܝܒܚ ܓܝܣܐ ܝܠܗ ܡܕܟܪܬܐ ܕܥܢܝܕ̈ܐ. ܠܐ، ܡܥܢܝܐ ܕܓܝܣܐ ܝܥܢܝ ܓܢܒܐ. ܒܣ ܕܡܢܝ ܝܠܗ ܗܡܙܘܡܐ ܠܐܟܐ ܓܢܒܐ؟ ܝܠܗ ܬܪܝ ܓܢܒ̈ܐ ܝܢܐ. Robbers ܝܢܐ ܬܪܝ ܓܢܬ̈ܐ. ܚܕ ܝܗܘܐ ܡܢ ܝܡܝܢܐ ܕܡܪܢ، ܚܕ ܝܗܘܐ ܡܢ ܣܡܠܐ ܕܡܪܢ. ܒܝܕܥܝܐ ܝܘܚ ܩܕ ܝܘܡܐ ܕܥܪܘܒܬܐ ܕܥܒܪ، ܐܝܡܢ ܕܡܫܝܚܐ ܦܝܫܐ ܝܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ، ܬܪܝ ܓܢܬ̈ܐ ܦܝܫܐ ܝܢܐ ܡܚܝܐ ܡܢ ܡܫܝܚܐ، ܚܕ ܡܢ ܝܡܝܢܗ ܝܠܗ، ܚܕ ܡܢ ܣܡܠܗ ܝܠܗ. So ܐܢܝ ܬܪܝ ܟܐ ܦܝܫܝ ܩܪܝܐ ܓܝܣܐ، لصوص، thieves، ܝܢܐ ܓܢܒ̈ܐ. ܐܗܐ ܝܠܗ ܡܥܢܝܐ ܕܓܝܣܐ، ܩܕ ܗܘܝ ܠܘܟܘܢ ܢܣܝܢܐ ܒܝܗ. ܚܕ ܡܢ ܡܝܛܪܦܘܠܝܛܐ ܕܐܝܬܠܗ ܥܕܬܐ ܕܡܕܢܚܐ ܕܟܐ ܦܐܫ ܩܪܝܐ ܒܫܡܐ ܕܡܪܝ ܫܠܝܡܘܢ، ܝܗܘܐ ܕܦܪܬ ܡܝܫܢ ܕܝܠܗ ܡܝܣܢ ܓܘ ܥܝܪܩ. ܒܟܬܒܐ ܝܠܗ ܚܕ theory، ܒܟܬܒܐ ܝܠܗ ܚܕ نظرية ܡܢ ܓܢܗ، ܗܠ ܗܡܙܘܡܐ ܝܠܗ ܓܘ ܚܕܐ ܬܚܡܢܬܐ ܒܠܟܐ تأمل. ܩܕ ܐܝܓܗ ܕܝܠܗ ܒܟܬܒܐ ܐܡܪܐ ܝܠܗ ܒܣ ܕܐܢܝ ܬܪܝ ܓܢܬ̈ܐ، ܗܠܒܬ ܐܗܐ ܠܐ ܝܠܗ ܓܘ ܟܬܒܐ ܩܕܝܫܐ. ܐܚܟܝ ܚܕ ܡܢܕܝ ܫܦܝܪܐ ܝܠܗ ܡܝܘܝܐ ܝܠܗ ܘممكن ܫܩܝܠܗ ܝܠܗ ܡܢ ܐܒܗ̈ܬܐ ܕܡܢ ܩܕܡ ܡܢܗ. ܘܐܝܡܢ ܕܐܚܢܢ ܟܐ ܗܡܙܡܚ ܡܢ آباء الكنيسة، ܟܐ ܗܡܙܡܚ ܡܢ Fathers of the Church ܟܐ ܐܡܪܚ ܠܗܘܢ، ܪܒܐ ܓܗ̈ܐ ܐܢܫ̈ܐ ܟܐ ܐܡܪܝ ܠܐ، ܐܝ ܠܐ ܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ. ܐܝܢܐ ܐܢ ܓܫܩܚ ܗܪ ܓܘ ܟܬܒܐ ܩܕܝܫܐ، الكتاب المقدس، ܝܘܣܦ، ܐܝܡܢ ܕܦܝܫܐ ܝܠܗ ܥܘܠܕܝܐ ܒܒܟܬܐ ܕܦܪܥܘܢ، ܩܕ ܫܩܠܐ ܗܘܐ ܠܗ ܩܐ ܓܢܗ، ܡܘ ܐܡܝܪܗ؟ ܪܚܩ ܠܗ، ܐܡܝܪܗ ܠܐ ܥܒܕܢ ܐܗܐ ܒܝܫܬܐ ܩܡ ܥܝܢܐ ܕܡܪܝܐ. ܘܗܝܓܗ ܪܒܐ ܨܦܝܝ ܝܘܣܦ ܠܐ ܝܕܥ ܗܘܐ ܗܝܟ ܡܢܕܝ ܒܣ ܕܐܗܐ ܡܢܕܝ، ܣܒܒ ܗܠܐ عهد القديم ܠܐ ܝܗܘܐ ܦܝܫܐ ܝܗܒܐ ܩܐ ܕܝܢ، ܠܐ ܝܗܘܐ ܦܝܫܐ ܟܬܝܒܐ. Old Testament ܗܠܐ ܠܐ ܝܗܘܐ ܦܝܫܬܐ ܟܬܝܒܬܐ. ܣܒܒ ܡܘܫܐ ܝܠܗ ܒܟܬܒܐ ܩܐ ܕܝܢ العهد القديم. ܐܝܢܐ ܝܘܣܦ ܫܩܝܠܐ ܠܗ ܩܕ ܠܐ ܥܒܕܢ ܐܝܐ ܚܛܝܬܐ، ܝܠܗ ܡܢ ܒܒܘ̈ܬܐ ܕܡܢ ܩܕܡ ܡܢܗ. So ܥܕܬܐ ܙܐ ܟܐ ܡܦܠܚܐ ܒܒܘ̈ܬܐ ܕܥܕܬܐ، ܫܒܘܩ ܡܢ ܟܬܒܐ ܩܕܝܫܐ، ܡܘܕܝ ܒܒܘ̈ܬܐ ܕܥܕܬܐ ܕܝܢܐ ܐܡܝܪܐ ܩܐ ܕܝܢ. So ܫܠܝܡܘܢ ܡܘܕܝ ܝܠܗ ܐܡܪܐ ܩܐ ܕܝܢ؟ ܐܗܐ ܡܛܪܢ ܕܝܢ ܕܝܗܘܐ ܓܘ ܡܝܣܢ، ܐܡܪܐ ܝܠܗ ܩܕ ܐܢܝ ܬܪܝ لصوص ܝܗܘܐ، ܝܐܡܪܝ، ܝܥܢܝ ܟܐ ܟܠܝ ܗܘܘ ܓܘ ܐܘܪ̈ܚܬܐ. ܟܐ ܟܠܝ ܗܘܘ ܓܘ ܐܘܪ̈ܚܬܐ، ܟܐ ܗܘܝ ܗܘܘ ܒܓܢܒܐ ܐܢܫ̈ܐ. ܡܟܠܝ ܗܘܘ ܠܗܘܢ. ܚܙܝ ܗܘܘ ܚܕܐ ܟܠܦܬ، ܡܟܠܝ ܗܘܘ ܠܗ، ܒܫܩܠܝ ܗܘܘ ܐܚܪܢܐ ܗܝܓܗ ܝܢ ܕܗܒܐ ܝܗܘܐ، ܝܢ ܚܕ ܡܢܕܝ ܝܗܘܐ. قطاعين طرق ܝܗܘܐ ܐܝܟ ܕܐܡܪܚ. Highwaymen ܝܗܘܐ. ܗܕܟܐ ܝܗܘܐ. So ܐܡܪܐ ܐܝܡܢ ܝܘܣܦ ܒܫܩܠܐ ܝܠܗ ܩܐ ܡܪܬܝ ܡܪܝܡ ܘܡܪܢ ܗܠܐ ܙܥܘܪܐ، ܡܪܘܩܐ ܝܠܗ ܩܕ ܐܬܐ ܩܐ ܡܨܪ، ܐܢܝ ܬܪܝ ܓܢܬ̈ܐ ܒܚܙܝܐ ܝܢܐ ܚܕܐ ܟܠܦܬ ܗܘܐ ܠܗ ܒܐܬܝܐ. ܝܘܣܦ ܝܠܗ، ܡܪܬܝ ܡܪܝܡ ܝܠܗ ܘܐܗܐ ܝܠܐ ܙܥܘܪܐ. ܐܝܢܐ ܠܐ ܝܕܥܝ ܡܢܝ ܝܠܗ، ܠܐ ܝܕܥܝ ܐܢܝ ܡܢܝ ܝܢܐ. ܚܕ ܡܢܝܗܝ ܐܡܪܐ ܝܠܗ ܫܒܘܩ ܐܗܐ ܟܠܦܬ ܐܙܠܐ، ܠܐ ܕܒܩܚ ܠܗ ܘܠܐ ܓܢܒܚ ܗܝܟ ܡܢܕܝ ܡܢܗ. ܗܘ ܐܚܪܢܐ ܐܡܪܐ ܝܠܗ ܠܐ، ܒܬ ܡܟܠܝܚ ܠܗܘܢ ܩܕ ܓܢܒܚ ܡܢܗ. ܚܒܪܗ ܒܐܡܪܐ ܝܠܗ ܩܐ ܕܝܗ، ܐܢܐ ܩܘܠܐ ܒܝܗܒܢ ܩܐ ܕܝܘܟ، ܐܝܐ ܫܒܘܩ ܟܠܦܬ ܐܙܠܐ، ܘܐܢ ܐܬܐ ܠܗ ܚܕܐ ܟܠܦܬ ܐܚܪܬܐ ܓܢܒ ܠܢ ܚܕ ܡܢܕܝ ܡܢܗ، ܐܢܐ ܒܬ ܝܗܒܢ ܗܘ ܡܢܕܝ ܕܝܝ ܙܐ ܩܐ ܕܝܘܟ. So ܒܣܝܪܗ ܝܠܗ ܐܗܐ ܡܛܪܢ ܕܝܢ، ܐܡܪܐ ܝܠܗ ܗܘ ܕܥܒܕ ܠܗ ܪ̈ܚܡܐ ܡܢ ܟܠܦܬ ܕܝܘܣܦ ܘܡܪܬܝ ܡܪܝܡ ܘܝܠܐ ܙܥܘܪܐ ܡܪܢ، ܝܗܘܐ ܗܘ ܕܦܝܫ ܠܗ ܡܚܝܐ ܡܢ ܝܡܝܢܐ ܕܡܪܢ. ܗܝܓܗ ܪܘܚܡ ܠܗ، ܠܐ ܓܢܒ ܠܗ ܩܐ ܕܐܗܐ ܟܠܦܬ، ܕܗܠܐ ܡܪܢ ܙܥܘܪܐ ܝܗܘܐ، ܘܡܫܝܚܐ ܪܘܚܡ ܠܗ ܥܠܘܗ ܥܠ ܩܝܣܐ ܕܙܩܝܦܐ، ܘܚܛܝܬ̈ܗ ܦܘܚܠܐ ܠܗ، ܘܦܝܫ ܠܗ ܝܗܒܐ ܐܡܪܚ ܦܪܕܝܣܐ ܩܐ ܕܝܗ. ܓܘ ܐܪܒܥܐ ܐܘܢܓܠܝܘܢ̈ܐ، ܡܬܝ ܘܡܪܩܘܣ، ܠܘܩܐ ܘܝܘܚܢܢ، الأناجيل الأربعة، ܗܝܟ ܕܘܟܐ ܠܐ ܚܙܚ ܩܕ ܗܘ ܕܝܗܘܐ ܡܢ ܝܡܝܢܗ ܐܡܝܪܗ ܐܢܐ ܝܐ ܡܪܝ ܦܚܠܬ ܠܝ ܘܒܥܝܢ ܝܗܒܬ ܠܝ ܓܘ ܡܠܟܘܬܘܟ ܕܗܘܢ. ܠܝܬ ܓܘ ܟܬܒܐ ܩܕܝܫܐ، ܓܘ ܐܪܒܥܐ أناجيل، ܠܐ ܡܫܟܚܬ ܩܕ ܗܘ ܕܡܢ ܝܡܝܢܗ ܝܗܘܐ ܐܡܝܪܗ ܩܐ ܡܫܝܚܐ ܝܐ ܡܪܝ ܬܟܪܬ ܠܝ ܓܘ ܡܠܟܘܬܘܟ. ܠܝܬ. ܐܝܢܐ تقليد. ܒܬ ܚܙܝܬܘܢ ܓܘ ܥܘܡܪ̈ܢܐ ܝܢ ܨܠܝܒ̈ܐ ܕܡܦܠܚܝ ܠܗܘܢ ܐܘܪܘܣܢܝܐ، ܘܗܪ ܗܕܟ ܙܐ ܝܘܢܝ̈ܐ. ܐܚܢܢ ܨܠܝܒܐ عادي ܝܠܗ. ܐܝܢܐ ܐܢܝ ܒܬ ܚܙܝܬܘܢ ܡܢ ܕܐܗܐ ܦܬܐ ܕܝܡܝܢܐ ܦܠܝܛܐ ܝܠܗ ܚܕ ܡܢܕܝ ܐܚܪܢܐ. ܝܥܢܝ ܐܝܬ ܚܕ ܩܝܣܐ ܘܣܝܩܐ ܝܠܗ ܗܕܟܐ. So ܐܘܐ ܝܠܗ رمز، ܝܠܗ ܚܕ رمز، ܚܕ symbol ܝܠܗ ܩܕ ܗܘ ܕܝܗܘܐ ܡܢ ܝܡܝܢܐ ܕܡܪܢ، ܗܘ ܐܡܝܪܗ ܝܐ ܡܪܝ ܬܟܪܬ ܠܝ ܓܘ ܡܠܟܘܬܘܟ. ܡܬܝ ܘܡܪܩܘܣ ܘܠܘܩܐ، ܡܬܝ ܘܡܪܩܘܣ ܘܝܘܚܢܢ، ܠܐ ܝܢܐ ܒܐܡܪܐ exactly إعلان ܕإيمان ܕܗܘ ܐܢܫܐ، ܝܥܢܝ ܗܘ ܐܢܫܐ ܠܐ ܝܠܗ ܗܝܟ ܚܕ ܒܓܠܝܐ ܩܐ ܕܝܢ ܕܐܟܝ ܐܗܐ ܐܢܫܐ ܗܘܡܢ ܠܗ. ܐܝܢܐ ܠܘܩܐ ܒܢܘܫܗ ܐܚܟܝ ܡܕܘܥܐ ܝܠܗ ܩܕ ܕܐܟܝ ܐܗܐ ܐܢܫܐ ܕܝܗܘܐ ܡܢ ܝܡܝܢܐ ܕܡܪܢ ܥܒܕܐ ܝܠܗ إعلان ܒلاهوت المسيح، ܒܬܐܘܠܘܓܝܐ ܕܡܪܢ ܝܫܘܥ ܡܫܝܚܐ، ܒdeity، divine nature ܕܡܪܢ ܝܫܘܥ ܡܫܝܚܐ. So، ܓܘ ܕܗܝ ܐܚܘܠ ܕܒܚܙܝܐ ܝܘܚ ܡܫܝܚܐ ܝܠܗ ܒܦܠܓܐ، ܘܐܝܟ ܕܐܡܝܪܝ ܩܐ ܕܝܘܟܘܢ ܓܘ ܥܪܘܒܬܐ ܕܚܫܐ، ܟܠܝܠܐ ܕܟܬܘ̈ܐ ܒܪܝܫܗ ܝܢܐ، ܒܙܡܪ̈ܐ ܝܢܐ ܓܘ ܐܝܕܗ ܘܓܘ ܐܩܠܗ، ܘܡܢ ܟܟܚܐ، ܡܢ ܡܚܝܬܐ ܕܩܡܟܝ̈ܐ ܘܒܣܪܗ ܘܕܡܐ ܒܨܠܝܐ ܡܢܗ، ܓܘ ܕܗܝ ܥܕܢܐ، ܓܘ ܕܗܝ ܥܕܢܐ ܕܥܝܩܘܬܐ ܘܕܚܫܐ، ܐܗܐ ܕܝܠܗ ܡܢ ܣܡܠܐ ܕܡܫܝܚܐ ܕܝܠܗ ܡܚܝܐ، ܗܘ لص ܕܝܠܗ ܡܚܝܐ ܡܢ ܡܘܟܠܝܐ ܝܠܗ ܙܩܝܦܐ ܘܦܐܘܢ، ܐܡܪܐ ܝܠܗ ܩܐ ܡܫܝܚܐ، ܒܕܝܪܐ ܝܠܗ ܐܡܪܐ ܝܠܗ، ܕܝ ܐܢ ܐܢܬ ܝܘܬ ܡܠܟܐ ܘܐܢ ܝܘܬ ܚܕ ܡܢܕܝ، ܦܪܩ ܩܐ ܓܢܘܟ ܘܩܐ ܕܝܢ ܦܪܩ. ܝܥܢܝ ܐܝܟ ܕܐܡܪܚ ܥܒܘܕ ܚܕ ܟܪܐ، خلصنا ܐܝܟ ܕܐܡܪܝ، ܦܪܩ ܩܐ ܓܢܘܟ ܩܐ ܕܝܢ ܙܐ ܡܨܠܝ ܠܗ ܡܢ ܕܐܗܐ ܐܚܘܠ ܕܝܘܚ ܓܘܗ. ܐܝܢܐ ܗܘ ܕܝܗܘܐ ܡܢ ܝܡܝܢܐ، ܗܘ ܕܝܗܘܐ ܡܢ ܝܡܝܢܐ ܕܐܡܝܪܝ ܩܐ ܕܝܘܟܘܢ ܒܫܪܝܬܐ ܩܕ ܐܡܪܚ ܗܝ ܟܠܦܬ ܫܒܝܩܐ ܠܗ ܩܕ ܠܐ ܓܢܒܝ ܗܘܐ ܠܗ، ܗܘ ܕܝܗܘܐ ܡܢ ܝܡܝܢܐ ܒܕܝܪܐ ܝܠܗ ܠܡܫܝܚܐ ܒܦܠܓܐ. ܐܡܪܐ ܝܠܗ ܩܐ ܕܝܗ، ܝܐ ܡܪܝ، ܬܟܪܬ ܠܝ ܓܘ ܡܠܟܘܬܘܟ ܐܝܡܢ ܕܐܬܬ. So ܠܐܟܐ ܐܝܬܢ ܚܕ ܡܢܕܝ ܕܐܢܐ ܘܐܢܬ ܓܪܓ ܥܒܕܚ ܠܗ meditate، ܓܪܓ تأمل ܥܒܕܚ ܠܗ. ܕܐܟܝ ܐܗܐ ܨܠܡܢܚ ܠܗ؟ ܕܐܟܝ ܓܘ ܕܐܗܐ ܥܕܢܐ ܕܐܢܝ ܬܠܬܐ ܓܢܬ̈ܐ ܕܝܢܐ ܦܝܫܐ ܡܚܝܐ ܠܙܩܝܦܐ، ܕܐܟܝ ܐܗܐ ܐܢܫܐ ܕܡܢ ܝܡܝܢܐ ܒܚܙܝܐ ܝܠܗ ܠܡܪܢ، ܚܕ ܐܢܫܐ ܦܝܫܐ ܡܚܝܐ ܙܩܝܦܐ، ܟܬܘ̈ܐ ܓܘ ܪܫܗ ܘܕܡܗ ܒܨܠܝܐ، ܕܐܟܝ ܐܗܐ ܐܢܫܐ ܕܡܢ ܝܡܝܢܐ ܓܫܘܩܐ ܝܠܗ ܒܝܗ، ܒܩܪܝܐ ܝܠܗ my Lord، سيدي. ܚܕ ܐܢܫܐ ܦܓܪܗ ܝܠܗ ܦܘܪܦܣܐ، ܕܘܠܗ ܚܝܫܐ ܒܝܗ ܐܝܟ ܕܐܡܪܚ. ܕܐܟܝ ܒܩܪܝܐ ܝܘܬ my Lord؟ ܘܓܘ عهد القديم سيدي، أدوناي ܝܐܡܪܝ ܠܗ ܒܠܫܢܐ عبري، ܗܝܟ ܠܐ ܐܡܪܝ ܗܘܐ ܩܐ ܚܕ ܐܢܫܐ ܫܒܘܩ ܡܢ ܩܐ ܐܠܗܐ. So ܐܗܐ ܕܡܢ ܝܡܝܢܐ ܡܐܝܟܐ ܝܕܥ ܠܗ ܩܕ ܐܗܐ ܕܝܠܗ ܒܦܠܓܐ ܝܠܗ ܐܠܗܐ ܕܝܗ؟ ܡܘܕܝ ܐܡܝܪܗ ܩܐ ܕܝܗ؟ ܡܪܝ، ܬܟܪܬ ܠܝ ܓܘ ܡܠܟܘܬܘܟ. ܡܘܕܝ ܡܠܟܘܬܐ ܗܡܙܘܡܐ ܝܘܬ ܐܢܬ ܕܝܘܬ ܫܡܗ ܝܐܡܪܝ، ܫܡܗ ܝܗܘܐ ܛܛܘܣ؟ ܐܢܬ ܒܣ ܕܓܫܘܩܐ ܕܐܗܐ ܐܢܫܐ، ܡܘܕܝ ܝܘܬ ܒܚܙܝܐ ܡܢܗ ܩܕ ܒܚܙܝܐ ܝܘܬ ܐܘܐ ܝܠܗ ܡܠܟܐ؟ ܡܘܕܝ ܡܠܟܘܬܐ؟ ܚܕ ܐܢܫܐ ܙܩܝܦܐ، ܒܙܡܪ̈ܐ ܓܘ ܐܝܕܗ ܐܝܟ ܕܐܡܪܝ، ܘܚܝܫܐ ܐܝܟ ܕܐܡܪܚ، ܦܓܪܗ ܢܒܝܠܐ ܒܚܕ ܓܗܐ. ܕܐܟܝ ܝܘܬ ܒܩܪܝܐ ܩܐ ܕܐܘܐ ܡܠܟܐ؟ ܬܟܪܬ ܠܝ ܓܘ ܡܠܟܘܬܘܟ. ܓܘ ܕܡ، ܒܣ ܡܘܕܝ ܡܠܟܘܬܐ ܗܡܙܘܡܐ ܝܘܬ ܛܛܘܣ؟ ܗܘ ܕܝܠܗ ܡܢ ܝܡܝܢܐ ܫܡܗ ܝܗܘܐ ܛܛܘܣ، ܗܘ ܐܚܪܢܐ ܕܘܡܩܘܣ. ܒܣ ܕܡܘܕܝ ܡܠܟܘܬܐ ܗܡܙܘܡܐ ܝܘܬ؟ ܗܝܟ ܥܕܢܐ ܡܘܚܒ̈ܝ، ܐܝܟ ܕܝܠܗ ܒܐܡܪܐ ܡܠܦܢܐ ܕܝܢ ܡܪܝ ܢܪܣܝ ܪܒܐ، ܕܝܗܘܐ ܚܕ ܟܗܢܐ ܓܘ ܥܕܬܐ ܕܡܕܢܚܐ ܡܢ ܕܗܘܟ، ܒܐܡܪܐ ܝܠܗ ܐܗܐ ܐܢܫܐ ܕܝܗܘܐ ܡܢ ܝܡܝܢܐ، ܗܝܟ ܥܕܢܐ ܠܐ ܐܡܪ ܗܘܐ ܠܗ ܐܗܐ ܡܢܕܝ، ܐܢ ܠܐ ܗܘܝ ܗܘܐ ܪܘܚܐ ܕܩܘܕܫܐ ܒܓܠܝܐ ܩܐ ܕܝܗ، ܩܕ ܗܘ ܕܝܠܗ ܡܢ ܝܡܝܢܘܟ ܟܠܝܐ ܒܦܠܓܐ، ܐܘܐ ܝܠܗ ܡܪܐ ܕܝܘܟ، ܘܝܠܗ مخلص ܕܝܘܟ، ܝܠܗ Savior ܕܝܘܟ. ܗܕܝܐ ܝܠܗ ܥܕܢܐ ܕܝܘܬ ܚܝܐ ܦܝܫܐ ܐܚܪܢܐ ܚܕܟܡܐ ܪ̈ܦܦܐ. ܗܕܝܐ ܝܠܗ ܥܕܢܐ ܕܩܕ ܕܥܪܬ ܘconfess ܥܒܕܬ واعتراف ܥܒܕܬ، ܩܕ ܐܚܟܝ ܒܕܐܘܐ يسوع المسيح المصلوب، ܐܚܟܝ ܒܕܐܗܐ ܐܝܬܠܘܟ ܦܘܪܩܢܐ. So ܪܘܚܐ ܕܩܘܕܫܐ ܫܘܪܐ ܠܗ ܓܘ ܦܓܪܐ ܕܐܗܐ ܐܢܫܐ. ܚܙܝܡܘܢ ܡܢ ܕܗܝ ܦܬܐ ܝܗܘܐ ܚܕ ܐܢܫܐ ܣܛܢܐ ܦܠܚܐ ܒܝܗ، ܗܘ ܕܡܢ ܣܡܠܐ ܕܡܪܢ. ܐܢ ܝܘܬ ܐܬܝ تصليب ܦܪܩ ܩܐ ܕܝܢ ܙܐ. ܐܝܢܐ ܗܘ ܕܝܠܗ ܡܢ ܝܡܝܢܐ بخضوع وخشوع وبhumbleness، ܒܡܟܦܬܐ ܕܓܢܐ، ܝܐ ܡܪܝ، ܬܟܪܬ ܠܝ ܓܘ ܡܠܟܘܬܘܟ ܐܝܡܢ ܕܐܬܬ. ܪܥܫ ܠܗ ܒܓܢܗ ܓܘ ܕܐܢܝ ܪ̈ܦܦܐ ܐܚܪ̈ܝܐ. ܣܒܒ it's obvious، ܝܠܗ ܟܝܢܝܬܐ ܩܕ ܐܢܝ ܛܠܢܬܘ ܒܝܕܥܝܐ ܝܢܐ، ܝܥܢܝ ܡܪܢ ܙܐ، ܩܕ ܒܝܕܥܝܐ ܝܢܐ ܠܝܬ ܠܗܘܢ ܦܝܫܐ ܪܒܐ، ܒܬ ܡܝܬܝ. ܐܝܢܐ ܓܘ ܕܐܢܝ دقيقة ܐܚܪ̈ܝܐ، ܐܗܐ ܐܢܫܐ ܡܘܕܝ ܠܗ ܒܚܛܝܬܗ، اعتراف ܥܒܕ ܠܗ ܒܚܛܝܬܗ. ܐܝܟ ܕܐܡܝܪܗ ܩܫܐ، ܡܘܕܝ ܝܠܗ ܐܕܝܘܡ ܡܠܘܦܢ ܝܠܗ ܐܗܐ درس؟ ܩܕ ܐܚܢܢ ܡܘܚܒ̈ܝ ܡܨܚ ܗܡܫܐ، ܠܐ ܐܚܟܝ ܐܝܡܢ ܕܝܕܥܚ ܩܪܒܘܢܚ ܩܕ ܡܝܬܚ. ܚܕ ܐܢܫܐ ܒܠܟܐ ܒܬ ܐܡܪܝ، ܐܝܟ ܕܐܡܝܪܝ ܚܕܒܫܒܐ ܩܐ ܕܝܘܟܘܢ، ܚܕ ܐܢܫܐ ܒܬ ܐܡܪܝ ܩܐ ܕܝܗ، ܐܣܘܬܐ ܕܘܟܬܘܪ̈ܐ ܒܬ ܐܡܪܝ ܩܐ ܕܝܗ ܩܕ ܐܬܝ ܐܝܬܠܘܟ سرطان، ܠܝܬܠܘܟ ܦܝܫܐ ܪܒܐ. So ܗܝܓܗ ܐܗܐ ܒܪܢܫܐ ܒܬ ܐܡܪ ܗܐ، ܒܣ ܐܬܐ ܠܗ ܥܕܢܐ ܗܕܝܐ ܩܕ ܐܢܐ ܕܥܪܢ ܬܘܒܢ. ܗܘܐ ܠܝ repentance، توبة. ܣܒܒ ܡܝܬ ܠܝ ܐܝܟܐ ܒܬ ܐܙܠܢ؟ ܘܐܘܐ ܟܠ ܚܕ ܐܢܫܐ، ܐܘܦ ܐܢ ܐܢܫܐ ܕܠܐ ܗܡܢܝ ܒܐܠܗܐ، ܟܐ ܡܬܐ ܠܗ ܓܘ ܬܚܡܢܬܗ، ܐܢ ܡܝܬ ܠܝ ܐܝܟܐ ܒܬ ܐܙܠܢ؟ وجعل الأبدية في قلبهم، ܐܡܝܪܗ ܓܘ ܟܬܒܐ ܩܕܝܫܐ ܩܐ ܕܝܢ. ܐܘܦ ܕܝܠܗ ملحد، ܠܐ ܗܡܢ ܒܐܠܗܐ، ܐܝܢܐ ܐܝܬܢ ܚܕ ܡܢܕܝ ܓܘ ܠܒܗ ܐܠܗܐ ܙܪܝܥܐ ܝܠܗ، ܩܕ ܐܝܬܢ ܚܕ ܡܢܕܝ ܒܬܪ ܡܘܬܐ. ܐܝܢܐ ܠܐ ܝܠܗ ܡܨܝܐ ܕܥܒܕ اعتراف ܒܝܗ، ܐܢ ܠܐ ܕܥܪ ܠܟܣ ܡܪܢ ܝܫܘܥ ܡܫܝܚܐ. So ܐܗܐ ܐܢܫܐ ܓܘ ܕܗܝ دقيقة ܐܚܪܝܬܐ، ܐܡܝܪܗ ܡܪܝ ܬܟܪܬ ܠܝ ܓܘ ܡܠܟܘܬܘܟ ܐܝܬ ܐܬܬ. ܐܝܢܐ ܚܙܝܡܘܢ ܠܐܟܐ ܚܘܒܐ ܕܐܠܗܐ ܘܪ̈ܚܡܐ ܕܐܠܗܐ. ܣܒܒ ܝܫܘܥ ܡܫܝܚܐ ܝܠܗ ܐܠܗܐ. ܐܝܢܐ ܐܗܐ ܕܒܙܡܪܐ ܓܘ ܐܝܕܗ ܘܓܘ ܐܩܠܗ ܘܟܠܝܠܐ ܕܟܬܘ̈ܐ، ܐܗܐ ܗܘ ܦܓܪܗ ܝܠܗ. ܗܝ ܐܢܫܘܬܐ ܕܝܠܗ ܫܩܝܠܗ ܡܢܢ ܝܠܗ. ܫܩܝܠܐ ܠܗ ܡܢ ܡܪܬܝ ܡܪܝܡ. ܐܝܢ ܝܠܗ ܩܒܘܠܐ صلب ܘܟܠܗ ܡܢܕܝܢ̈ܐ. Crucifixion، ܗܘ ܗܝ ܐܢܫܘܬܗ ܝܠܗ ܩܒܘܠܐ. ܐܝܢܐ ܐܠܗܘܬܗ ܠܐ ܡܝܬܐ. ܓܘ ܕܗܝ ܥܕܢܐ، ܒܣ ܓܘ ܕܗܝ ܥܕܢܐ ܥܓܙܢܬܐ ܕܡܫܝܚܐ ܕܝܠܗ ܓܘܗ. ܓܘ ܕܗܝ ܥܕܢܐ ܕܒܝܕܥܝܐ ܝܠܗ ܠܝܬ ܠܗ ܦܝܫܐ ܪܒܐ ܒܬ ܡܐܬ. ܓܘ ܕܗܘ ܪܦܦܐ ܐܚܪܝܐ ܙܐ، ܓܘ آلام ܕܝܗ، ܓܘ ܚܫܐ ܕܝܗ، ܒܕܝܪܐ ܝܠܗ ܩܐ ܕܗܘ ܐܢܫܐ، ܒܐܡܪܐ ܝܠܗ: ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܗܡܘܢܐ ܝܘܢ ܟܠ ܚܕ ܡܢܢ ܕܝܠܗ ܝܬܝܒܐ ܠܐܟܐ ܘܐܢܝ ܕܒܫܡܥܐ ܝܢܐ ܡܢ ܩܡ ܬܪܥܐ، ܐܢ ܗܘܝܬ ܓܘ ܚܕܐ ܥܕܢܐ ܕܐܝܩܘܬܐ، ܓܘ ܥܕܢܐ ܕܡܪܥܐ، ܓܘ ܥܕܢܐ ܕܥܓܙܬܐ، ܐܚܢܢ ܪܒܐ ܓܗ̈ܐ flu ܗܘܝ ܠܢ، ܠܐ ܝܠܗ؟ ܩܪܬܐ ܝܘܚ ܫܩܝܠܐ، ܝܘܚ ܕܡܝܟܐ ܚܡܚܘܡܐ، ܚܕ ܐܢܫܐ ܐܬܐ ܗܡܙܡ ܡܢܢ، ܐܡܪܚ ܕܫܒܘܩ ܠܝ please، ܒܥܝܢ ܡܢܝܚܢ، ܒܥܝܢ ܫܒܘܩ ܠܝ ܡܢܝܚܢ، ܕܡܟܢ ܚܕܟܐ. ܠܐ ܗܕܟܐ ܐܡܪܚ؟ ܐܢ ܚܕ ܐܢܫܐ ܥܒܝܕܐ ܝܠܗ ܚܕ عملية ܙܥܘܪܬܐ، ܠܐ ܐܬܬ ܟܣܠܝ، ܫܒܘܩ ܠܝ ܗܕܝܐ، ܣܒܒ ܡܘܕܝ؟ ܒܥܝܢ ܩܕ ܠܐ ܫܩܠܢ بكتيريا ܡܢܘܟ. ܐܝܢܐ ܡܫܝܚܐ ܓܘ ܕܐܢ لحظات ܐܚܪ̈ܝܐ، ܗܘ ܕܫܘܪܐ ܠܗ ܒܡܬܝ، ܐܢ ܩܪܚ ܠܗ إصحاح ܕ4، ܡܫܝܚܐ ܡܢ ܒܬܪ ܡܥܡܘܕܝܬܐ ܐܬܐ ܠܗ ܚܪܝܫܐ ܡܘ ܐܡܝܪܗ؟ ܐܡܝܪܗ: ܬܘܒܘܢ، ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. ܫܘܪܐ ܠܗ ܓܘ تبشير ܕܝܗ، ܡܢ ܡܬܝ 4 ܫܘܪܐ ܠܗ ܡܟܪܘܙܐ ܡܫܝܚܐ: ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. ܘܓܘ ܕܗܝ لحظة ܐܚܪܝܬܐ ܕܩܡ ܡܐܬ ܒܪܦܦܐ، ܡܢܕܪܫ ܬܘܒܐ ܡܘܦܠܚܐ ܠܗ ܩܐ ܕܐܗܐ ܐܢܫܐ ܕܝܠܗ ܡܢ ܝܡܝܢܗ. ܫܘܒܚܐ ܠܫܡܘܟ ܝܐ ܡܪܢ، ܝܐ ܒܪܝܢܐ ܕܫܡܝܐ ܘܐܪܥܐ، ܓܘ ܥܓܙܝܬܘܟ ܘܓܘ ܚܫܘܟ ܘܓܘ آلام ܕܝܘܟ، ܓܘ ܓܘܢܓܪܘܟ ܘܓܘ ܙܩܝܦܘܬܘܟ، ܡܘܕܝ ܐܠܗܐ ܝܘܬ ܐܢܬ؟ ܫܘܒܚܐ ܠܫܡܘܟ ܩܕ ܗܠܐ ܐܢܬ مغفرة ܒܝܗܒܐ ܝܘܬ ܩܐ ܓܢܣܐ ܕܒܪܢܫܐ. ܫܘܒܚܐ ܠܫܡܘܟ. ܐܡܝܪܗ: ܐܕܝܘܡ ܒܬ ܗܘܝܬ ܡܢܝ ܓܘ ܦܪܕܝܣܐ. ܠܐ ܩܛܥ ܠܗ رجاء ܕܝܗ، ܠܐ ܩܡ ܩܛܥ ܠܗ. ܗܝܒܝ ܕܝܗ، ܐܘ hope ܕܝܗ ܠܐ ܩܡ ܩܛܥ ܠܗ. ܐܝܢܐ ܒܘܩܪܐ ܒܐܬܝܐ ܝܠܗ، ܚܙܚ ܐܘ ܕܡܢ ܝܡܝܢܐ ܒܐܡܪܐ ܝܠܗ ܩܐ ܕܝܗ: ܡܪܝ، ܬܚܪܬ ܠܝ ܓܘ ܡܠܟܘܬܘܟ. ܐܝܢܐ ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗ: ܐܕܝܘܡ ܒܬ ܗܘܝܬ ܡܢܝ ܓܘ ܦܪܕܝܣܐ. ܚܕ دقيقة، ܡܫܝܚܐ، ܫܘܒܚܐ ܠܫܡܘܟ. ܐܗܐ ܛܛܘܣ ܒܛܠܒܐ ܝܠܗ ܡܢܘܟ ܡܠܟܘܬܐ، ܚܙܚ ܐܢܬ ܒܐܡܪܐ ܩܐ ܕܝܗ ܦܪܕܝܣܐ. ܚܙܚ ܠܐ ܐܡܪܘܟ ܐܕܝܘܡ ܒܬ ܗܘܝܬ ܡܢܝ ܓܘ ܡܠܟܘܬܐ. ܣܒܒ ܓܘ ܡܠܟܘܬܐ ܠܝܬ ܚܕ ܣܝܩܐ، ܘܠܐ ܐܣܩ ܚܕ ܐܢܫܐ، ܫܒܘܩ ܡܢ ܝܫܘܥ ܡܫܝܚܐ، ܕܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ. ܘܕܘܝܕ ܡܠܟܐ ܐܡܝܪܗ: ܦܓܪܗ ܠܐ ܚܙܐ ܠܗ ܚܪܒܐ. ܗܘ ܡܫܝܚܐ ܕܡܝܬ ܠܗ ܬܠܬܐ ܝܘܡܢ̈ܐ، ܨܠܐ ܠܗ ܓܘ ܫܝܘܠ، ܨܠܐ ܠܗ ܓܘ أعماق، ܬܡܐ ܡܘܟܪܙ ܠܗ ܐܒܗ̈ܬܐ ܕܝܢ ܒܐܡܪܐ، ܐܘܦ ܫܡܥܘܢ ܟܐܦܐ ܒܐܡܪܐ ܝܠܗ ܓܘ ܐܓܪ̈ܝܬܐ ܕܝܗ، ܨܠܐ ܠܗ ܐܘܦ ܬܡܐ ܡܘܟܪܙ ܠܗ ܩܐ ܕܐܢܝ ܕܝܢܐ ܡܝ̈ܬܐ، ܘܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܒܬܫܒܘܚܬܐ ܒܬܪ 40 ܝܘܡܢ̈ܐ ܦܝܫ ܠܗ ܣܝܩܐ ܠܡܠܟܘܬܐ ܕܫܡܝܐ. ܗܘ ܝܠܗ ܕܝܠܗ ܝܬܝܒܐ ܝܠܗ ܡܢ ܝܡܝܢܐ ܕܐܠܗܐ، ܘܟܠ ܚܕ ܡܢܢ ܕܡܐܬ ܠܐ ܐܣܩܚ ܬܡܐ ܗܠ ܕܗܝ ܥܕܢܐ ܕܡܫܝܚܐ ܐܬܐ ܘܡܩܝܡ ܠܗ ܡܢ ܓܘ ܕܡܝ̈ܬܐ. ܛܘܒܐ ܐܠܘܟܘܢ ܘܠܕܐܢܝ ܕܝܢܐ مؤمنين، ܕܝܢܐ ܗܘܡܢܐ ܒܫܡܐ ܕܡܪܢ، ܩܕ ܐܢܝ ܗܝܓܗ ܐܚܟܝ ܒܬ ܦܝܫܝ ܡܘܣܩܐ ܠܡܠܟܘܬܐ ܕܫܡܝܐ. ܐܝܢܐ ܗܕܝܐ ܟܠܢ ܒܬ ܡܝܬܚ، ܐܢ ܕܝܢܐ ܐܢܫ̈ܐ ܡܗܘܡܢ̈ܐ ܓܘܢ، ܕܝܢܐ ܩܕܝܫ̈ܐ ܓܘܢ، ܐܢܝ ܒܬ ܐܙܠܝ ܠܦܪܕܝܣܐ. ܦܪܕܝܣܐ، ܡܘܫܠܡܢ̈ܐ ܐܡܪܝ جنة. ܐܚܢܢ ܠܝܬܢ ܟܣܠܢ جنة. ܐܚܢܢ ܐܝܬܠܢ ܟܣܠܢ ܦܪܕܝܣܐ. ܦܪܕܝܣܐ ܡܘܕܝ ܝܠܗ؟ ܐܝܡܢ ܦܪܕܝܣܐ؟ ܝܐ ܡܪܢ، ܐܢܬ ܗܡܙܘܡܐ ܕܐܡܪܬ ܩܐ ܕܐܘܐ ܐܢܫܐ، ܡܘܕ ܦܪܕܝܣܐ؟ ܡܘܕ ܦܪܕܝܣܐ؟ ܐܢܐ ܒܐܡܪܢܘܟ ܡܘܕ ܦܪܕܝܣܐ. ܗܘ ܦܪܕܝܣܐ ܛܛܘܣ، ܐܢܬ ܕܡܢ ܝܡܝܢܐ، ܗܘ ܦܪܕܝܣܐ ܕܐܢܐ ܛܘܪܕ ܠܝ ܩܐ ܒܒܘܟ ܐܕܡ، ܣܒܒ ܚܛܐ ܠܗ، ܗܘܐ ܠܗ عاصي، ܗܘܐ ܠܗ متمرد، ܗܘܐ ܠܗ rebellious، ܠܐ ܡܗܘܡܢܐ ܒܦܘܩܕܢܐ ܕܐܢܐ ܡܘܬܒܐ ܠܝ ܩܐ ܕܝܗ، ܗܕܝܐ ܐܢܬ ܒܬ ܦܐܫ ܦܘܠܛܐ، ܗܕܝܐ ܐܢܬ ܒܬ ܥܒܪܬ ܒܫܘܦܐ ܕܝܗ. So ܡܫܝܚܐ ܐܕܡ ܕܬܪܝ ܥܒܝܪܗ ܠܦܪܕܝܣܐ ܘܦܬܝܚ ܠܗ ܬܪܥܐ ܕܦܪܕܝܣܐ ܩܐ ܕܝܢ، ܡܘܥܒܪܗ ܗܘ ܐܢܫܐ ܩܕܡܝܐ ܗܘ ܕܝܗܘܐ ܡܢ ܝܡܝܢܐ. ܩܡ ܡܥܒܪܗ، ܐܝܢܐ ܩܡ ܫܒܩ ܠܗ ܬܡܐ. ܐܢܬ ܦܝܫܬ ܠܐܟܐ. ܗܠ ܕܗܝ ܥܕܢܐ ܕܐܢܐ ܐܬܢ ܓܗܐ ܬܪܝ ܡܢ ܫܡܝܐ، ܩܐ ܕܝܘܟ ܒܬ ܡܩܝܡܢ، ܘܩܐ ܟܠܗ ܐܢܝ ܕܝܢܐ ܡܗܘܡܢ̈ܐ ܒܝܝ ܒܬ ܐܣܩܝ ܗܝ ܥܕܢܐ ܠܡܠܟܘܬܐ ܕܫܡܝܐ. ܡܥܓܒܢܬܐ ܝܠܗ ܡܘܚܒ̈ܝ، ܩܕ ܐܚܢܢ ܐܝܟ ܕܐܡܪܚ ܒܕܐܗܐ ܐܢܫܐ ܕܝܗܘܐ ܓܢܒܐ ܒܝܠܦܐ ܝܘܚ ܚܕ درس، ܩܐ ܚܬܡܬܐ ܕܗܡܙܡܬܝ ܒܬ ܐܡܪܢ. ܒܝܠܦܐ ܝܘܚ ܚܕ درس ܩܕ ܚܝܢ ܟܠܗ ܝܢܐ ܐܣܝܪ̈ܐ ܒܡܪܢ ܝܫܘܥ ܡܫܝܚܐ. ܚܝܢ ܝܢܐ ܐܣܝܪ̈ܐ ܒܡܪܢ ܝܫܘܥ ܡܫܝܚܐ، ܐܢ ܝܘܚ ܡܗܘܡܢ̈ܐ ܒܝܗ. ܟܠ ܡܢܕܝ ܐܚܢܢ ܝܕܥܚ ܠܗ، ܡܥܢܝܐ ܟܠ ܡܢܕܝ ܠܐ ܝܕܥܚ ܠܗ ܓܘ ܕܐܗܐ ܕܘܢܝܐ، ܐܝܢܐ ܚܕ ܡܢܕܝ ܟܐ ܝܕܥܚ، ܐܚܢܢ ܝܘܚ ܡܝܘܬܐ، ܒܬ ܡܝܬܚ. ܒܬ ܡܝܬܚ. ܐܝܟ ܕܝܠܗ ܒܐܡܪܐ ܓܘ ܟܬܒܐ ܩܕܝܫܐ، ܟܠܗ ܒܝܕܥܝܐ ܝܢܐ ܩܕ ܚܕ ܝܘܡܐ ܒܬ ܡܝܬܝ. So ܐܝܢܐ ܡܢ ܕܐܗܐ ܡܢܕܝ ܝܠܦ ܠܢ ܐܚܢܢ، ܡܢ ܕܐܗܐ ܐܢܫܐ، ܩܕ ܡܫܝܚܐ، ܫܘܒܚܐ ܠܫܡܗ، ܝܠܗ ܡܦܚܠܢܐ. ܐܡܝܪܗ ܩܐ ܕܝܢ ܝܘܚܢܢ: ها حمل الله الذي يرفع خطيئة العالم. The Lamb of God. ܗܘ ܩܕ ܫܩܠ ܠܗ ܚܛܝܬܐ ܕܥܠܡܐ. ܟܡܐ ܕܝܘܬ ܚܝܐ ܘܟܡܐ ܕܝܘܬ ܚܝܬܐ ܘܐܢܐ ܙܐ ܐܝܟ ܕܝܘܟܘܢ، ܗܕܝܐ ܝܠܗ ܥܕܢܐ ܩܕ ܛܠܒܚ ܦܚܠܬܐ. ܐܝܢܐ ܐܢ ܡܝܬ ܠܝ ܐܢܐ، ܟܡܐ ܕܗܝ ܥܕܢܐ ܦܪܦܠܢ، it's too late. ܠܝܬܢ ܐܚܪܢܐ. توبة ܠܝܬܢ ܐܚܪܢܐ ܬܡܐ. ܟܡܐ ܕܝܘܬ ܚܝܐ ܘܝܘܬ ܚܝܬܐ ܘܐܢܐ ܝܘܚ ܚܝܐ، ܗܕܝܐ ܡܫܝܚܐ ܝܠܗ مخلص ܩܐ ܕܝܢ. ܝܠܗ ܦܪܘܩܐ، ܝܠܗ Savior. ܐܝܢܐ ܐܝܡܢ ܕܡܝܬܚ، ܡܫܝܚܐ ܐܚܪܢܐ ܠܐ ܗܘܐ مخلص ܩܐ ܕܝܢ. ܗܝ ܥܕܢܐ ܒܬ ܗܘܐ ديان ܩܐ ܕܝܢ. ܒܬ ܗܘܐ judge ܩܐ ܕܝܢ، ܕܝܢܐ ܒܬ ܗܘܐ ܩܐ ܕܝܢ. ܣܒܒ ܩܡ ܝܗܒܢܘܟ ܚܝ̈ܐ، 20، 30، 40، 50، 70، 100، ܟܡܐ ܕܚܝܬ، ܐܢ ܓܘ ܕܐܢܝ ܠܐ ܬܘܒ ܠܘܟ، ܐܢܬ ܐܝܡܢ ܕܐܬܬ ܬܡܐ ܩܐ ܕܝܘܢ ܐܚܪܢܐ ܠܝܬܢ ܬܘܒܬܟܪܘܬܐ ܩܐ ܕܝܘܟ. ܐܝܟ ܕܚܕܟܡܐ ܝܡܪܝ، ܐܝܡܢ ܕܥܒܪܚ ܗܘܐ امتحانات، ܟܐ ܬܚܪܝܬܘܢ ܓܘ عراق ܘܠܐܟܐ ܙܐ، ܐܝܡܢ ܕܥܒܪܚ ܗܘܐ امتحانات ܡܝܬܝ ܗܘܐ ܠܗ ورقة ܩܐ ܕܝܢ، ܪܒܝ ܠܐ ܝܗܒܠ ܗܘܐ ܠܗ ܗܕܟܐ، ܡܬܒ ܗܘܐ ܠܗ ܗܕܟܐ. ܚܪܬܐ ܒܐܡܪ ܗܘܐ ܓܫܘܩ ܠܣܥܬ، ܒܐܡܪ ܗܘܐ ܡܚܕܪܘܢ ورقܘܟܘܢ، ܫܪܝܡܘܢ ܒامتحان. ܐܢܬ ܗܝ ܥܕܢܐ ܠܐ ܡܨܬ ܐܡܪܬ ܩܐ ܪܒܝ، ܚܕ دقيقة ܫܒܘܩ ܐܙܠܢ ܩܪܢ، ܩܕ ܐܢܐ ܡܨܢ ܓܘܘܒܢ ܠܗܘܢ أسئلة. ܠܝܬ ܐܚܪܢܐ ܗܝ ܥܕܢܐ، ܬܡܐ ܝܠܗ ܥܕܢܐ ܕامتحانات، ܠܐ ܡܘܪܬ ܟܬܒܐ ܐܚܪܢܐ ܡܢܘܟ ܩܕ ܓܘܘܒܬ ܬܡܐ. So ܝܘܡܐ ܕܕܝܘܢ ܬܡܐ ܠܐ ܡܨܚ، ܒܬܪ ܕܡܝܬ ܠܢ ܐܚܢܢ ܐܚܪܢܐ ܠܝܬܢ ܥܕܢܐ ܐܡܪܚ ܩܐ ܡܫܝܚܐ ܝܐ ܡܪܢ ܗܒܠܢ ܕܝܗ ܥܕܢܐ، ܗܕܝܐ ܒܥܝܚ ܬܘܒܚ. ܟܡܐ ܕܝܘܬ ܚܝܐ. So ܩܐ ܚܬܡܬܐ ܕܗܡܙܡܬܐ ܒܬ ܐܡܪܢ ܩܕ ܗܘ ܐܢܫܐ ܐܝܟ ܕܝܠܗ ܒܐܡܪܐ ܚܕ ܡܢ ܩܕܝܫ̈ܐ ܕܥܕܬܐ، ܒܐܡܪܐ ܝܠܗ ܗܘ ܐܢܫܐ ܕܝܗܘܐ ܡܢ ܝܡܝܢܐ ܕܡܪܢ، ܐܝܕܗ ܝܗܘܐ ܐܘܦ ܗܘ ܒܙܡܪܐ، ܐܝܕܗ ܘܐܩܠܗ ܒܙܡܪܐ ܝܢܐ. ܗܝܟ ܡܢܕܝ، ܦܓܪܗ ܠܐ ܝܠܗ ܡܨܝܐ ܡܓܘܓ، ܐܚܟܝ ܪܫܗ. ܐܝܢܐ ܚܕ ܡܢܕܝ ܐܝܬ ܗܘܐ ܠܗ ܐܚܟܝ ܐܗܐ ܐܢܫܐ. ܠܫܢܐ. ܗܘ ܠܫܢܐ ܫܒܝܩ ܠܗ ܩܕ ܡܘܕܝ؟ ܡܥܒܪ ܠܗ ܠܦܪܕܝܣܐ. ܗܘ ܠܫܢܐ ܡܘܕܝ ܝܠܗ ܡܥܢܝܐ ܕܝܗ؟ ܒܦܓܪܗ ܠܐ ܡܨܝ ܠܗ، ܐܚܟܝ ܐܡܝܪܗ ܩܐ ܡܪܢ ܬܟܪܬ ܠܝ ܓܘ ܡܠܟܘܬܘܟ. So ܐܢܐ ܘܐܢܬ ܟܡܐ ܕܝܘܚ ܚܝܐ، ܠܫܢܢ ܦܠܚܐ ܝܠܗ، ܡܘܚܢ ܦܠܚܐ ܝܠܗ، ܗܕܝܐ ܝܠܗ ܥܕܢܐ ܕܕܥܪܚ ܠܡܫܝܚܐ ܐܡܪܚ، ܡܪܢ ܦܚܠ ܠܢ ܘܬܟܪܬ ܠܢ ܓܘ ܡܠܟܘܬܘܟ. ܐܡܝܢ. ܚܕ ܡܢܕܝ ܐܝܬ ܠܝ ܒܚܪܝܬܐ ܐܡܪܢ ܡܢܕܪܫ. ܪܒܐ ܡܢܘܟܘܢ ܒܩܪܝ، ܐܢܐ ܫܡܢ̈ܐ ܕܥܢܝܕ̈ܐ ܡܘܕܟܪܐ ܠܝ. ܐܘܦ ܐܕܝܘܡ ܐܚܢܢ ܟܠܢ ܡܘܕܟܪܢ ܫܡܢ̈ܐ ܕܥܢܝܕ̈ܐ. ܝܐ ܪܒ ܐܢܝ ܐܚܢܢ ܕܝܘܚ ܡܕܟܘܪܐ ܫܡܢ̈ܐ ܕܥܢܝܕ̈ܐ ܒܬ ܐܙܠܝ ܠܡܠܟܘܬܐ ܕܐܠܗܐ، ܐܙܠܝ ܠܦܪܕܝܣܐ؟ ܐܚܢܢ ܐܘܐ إيمان ܕܝܝ ܝܠܗ، ܠܐ ܝܠܗ ܥܕܬܐ، إيمان ܕܝܝ. ܐܢ ܐܢܐ ܝܘܢ ܚܕ ܒܪܢܫܐ ܒܚܝܐ ܝܘܢ ܓܘ ܕܐܗܐ ܕܘܢܝܐ، ܡܢܕܝ ܩܕܡܝܐ ܠܐ ܗܡܢܢ ܒܐܠܗܐ. ܐܝ ܕܬܪܝ، كتاب المقدس ܝܠܗ ܚܕ كتاب محرف، ܪܘܦܐ ܠܚܕܐ ܦܬܐ، ܠܐ ܗܡܢܢ ܒܝܗ. ܠܥܕܬܐ ܠܐ ܐܙܠܢ، ܩܘܪܒܢܐ ܠܐ ܩܪܒܢ. ܩܘܕܡܐ ܐܢܐ ܡܝܬ ܠܝ، ܒܬ ܐܬܝ ܒܒܝ ܝܡܝ ܡܕܟܪܝ ܠܗܘܢ، ܒܝܗܒܝ ܩܐ ܩܫܐ ܡܕܟܪܬ ܠܗ ܫܡܐ ܕܝܗ. ܒܚܫܒܐ ܝܬܘܢ ܩܕ ܐܝܡܢ ܩܫܐ ܡܕܟܪ ܠܗ ܫܡܐ ܕܝܝ، ܐܢܐ ܐܠܗܐ ܟܠܗ ܦܚܠ ܠܗܘܢ ܗܝ ܥܕܢܐ ܚܛܝܬ̈ܝ ܘܚܪܝܫܐ ܒܬ ܡܣܩ ܠܝ ܠܡܠܟܘܬܐ؟ ܡܘ ܐܡܝܪܗ ܩܐ ܕܝܢ ܝܘܚܢܢ، ܝܘܚܢܢ ܡܥܡܕܢܐ؟ ܐܡܝܪܗ ܩܐ ܕܝܢ ܡܫܝܚܐ، ܫܘܒܚܐ ܠܫܡܗ، ܟܠ ܡܢܝ ܕܗܡܢ ܒܝܗ، ܟܠ ܡܢܝ ܕܗܡܢ ܒܝܗ، ܐܝܬ ܠܗ ܫܘܒܩܢܐ ܕܚܛܝܬ̈ܐ ܘܚܝ̈ܐ ܐܒܕܝܢܝ̈ܐ، حياة أبدية. حياة أبدية، ܝܥܢܝ ܐܝܬܢ حياة أبدية. ܐܝܢܐ ܗܘ ܕܠܐ ܗܡܢ ܒܝܗ، غضب الله، ܡܘ ܒܬ ܗܘܐ؟ ܒܬ ܦܐܫ ܥܠܘܗ. ܟܪܒܐ ܕܐܠܗܐ ܒܬ ܦܐܫ ܥܠܘܗ. ܐܝܢܐ ܐܢܐ ܡܕܡܝܢ ܚܕ analogy ܒܝܕ ܝܗܒܢ ܩܐ ܕܝܘܟܘܢ، ܚܕ تشبيه، ܡܘܕܝ ܝܠܗ ܐܝܐ؟ ܕܝܘܚ ܡܕܟܘܪܐ ܫܡܢ̈ܐ ܕܥܢܝܕ̈ܐ. ܝܠܗ ܐܝܟ ܚܕ ܐܢܫܐ ܦܝܫܠܗ ܕܒܝܩܐ ܒܚܕ تهمة. ܐܬܐ ܠܗ ܠܥܣܟܪ ܩܡ ܕܒܩܐ ܠܗ، ܝܢ ܦܘܠܝܣܐ ܩܡ ܕܒܩܐ ܠܗ ܒܚܕ تهمة، ܚܕ crime. So ܦܝܫܐ ܝܠܗ ܠܘܒܠܐ ܡܘܬܒܐ ܝܠܗ ܓܘ ܕܨܚ، ܘحاكم ܗܠ ܓܗܐ ܕܐܬܐ ܫܩܠ إجراءات ܒܕܐܘܐ متهم. So ܐܢܫ̈ܐ ܡܘ ܥܒܕܝ؟ ܒܫܪܝ، ܐܢܫ̈ܐ ܕܗܘ ܐܢܫܐ ܒܫܪܝ ܒܟܬܒܐ، ܒمحامي ܒܐܡܪܐ، ܟܬܘܒ ܚܕ ܟܬܒܐ ܩܐ حاكم ܩܕ ܥܒܕ ܪ̈ܚܡܐ ܡܢ ܕܐܗܐ ܐܢܫܐ. ܓܘ عراق ܬܟܪܝܬܘܢ ܗܘܐ، ܐܝܬ ܗܘܐ ܠܘܟ واسطة، ܐܙܠܬ ܗܘܐ ܒܐܡܪܬ ܗܘܐ ܚܕ رائد ܕܝܗܘܐ، قائد، عقيد ܕܝܗܘܐ ܡܘܕܝ، ܟܬܘܒ ܚܕ ܟܬܒܐ ܒܠܟܐ ܡܡܛܝܐ ܠܗ ܩܐ محكمة ܕܦܠܢ، ܩܕ ܐܘܐ ܐܢܫܐ ܚܙܡܢ ܚܕܟܡܐ ܪ̈ܚܡܝ ܥܠܗ. ܐܝܢܐ قاضي ܠܐ ܓܘܓ ܒܟܬܒܐ ܕܝܢ. قاضي ܒܬ ܓܘܓ ܒإجراءات ܕܫܩܠ ܠܗܘܢ ܗܘ متهم ܡܘܕܝ ܝܠܗ ܥܒܝܕܐ ܓܘ ܚܝܘܗ. ܗܘ ܐܢܫܐ ܡܘܕܝ ܓܘ ܚܝܘܗ ܥܒܝܕܐ ܝܠܗ، ܐܢ ܝܠܗ ܩܛܝܠܐ، ܐܢ ܝܠܗ ܓܢܝܒܐ، ܠܕܐܝܢ ܒܬ ܓܘܓ. So ܐܚܢܢ ܐܝܡܢ ܕܒܓܡܥܐ ܝܘܚ، ܒܓܡܥܐ ܝܘܚ ܓܘ ܥܕܬܐ، ܒܝܗܒܚ ܫܡܢ̈ܐ ܕܥܢܝܕ̈ܐ، ܐܚܢܢ ܝܠܗ توسل ܐܚܟܝ، ܝܠܗ ܚܕ intercede ܩܪܝ ܠܗ. ܚܕܐ ܡܨܥܝܘܬܐ، ܐܚܢܢ ܦܪܦܘܠܐ ܝܘܚ، ܡܝܬܘܝܐ ܝܘܚ ܫܡܢ̈ܐ ܕܥܢܝܕ̈ܐ ܒܝܗܒܚ ܩܐ ܟܗܢܐ، ܟܗܢܐ ܟܠܢ ܒܪܟܐ ܝܘܚ، ܐܚܢܢ ܐܝܟ ܕܐܢ ܚܙܡܢ̈ܐ ܕܗܘ ܐܢܫܐ متهم ܝܘܚ، ܕܗܘ ܐܢܫܐ ܕܝܠܗ ܡܝܬܐ، ܡܩܪܘܒܐ ܝܘܚ ܩܡ ܐܠܗܐ ܝܐ ܡܪܝܐ، ܒܛܠܒܐ ܝܘܚ ܪ̈ܚܡܐ ܥܒܕܬ ܐܚܟܝ. ܒܛܠܒܐ ܝܘܚ ܪ̈ܚܡܐ ܥܒܕܬ ܠܡܝܬܐ ܕܝܢ. ܐܚܢܢ ܐܝ ܝܘܚ ܒܛܠܒܐ. ܐܚܢܢ ܝܠܗ توسل. ܥܕܬܐ ܝܠܗ ܦܪܦܠܢܬܐ ܒܡܫܝܚܐ. ܐܚܟܝ ܝܘܚ ܦܪܦܘܠܐ. ܐܝܢܐ ܛܠܒܚ ܡܢܗ، ܝܐ ܡܪܝܐ ܪ̈ܚܡܘܟ ܒܛܠܒܐ ܝܘܚ. ܪ̈ܚܡܘܟ ܒܛܠܒܐ ܝܘܚ. ܐܝܟ ܕܚܘܪܘܢ، ܗܘ ܙܢܓܝܢ ܐܝܡܢ ܕܡܝܬ ܠܗ ܘܗܘ ܡܣܟܢܐ، ܟܡܐ ܕܗܘܐ ܠܗ، ܐܡܝܪܗ ܐܒܪܗܡ ܩܐ ܕܝܗ، ܐܡܝܪܗ ܗܠܒܬ ܗܘ ܐܢܫܐ ܦܘܪܦܠ ܠܗ، ܐܡܝܪܗ ܫܕܪ ܠܥܙܪ ܡܬܒ ܠܗ ܨܒܥܗ ܓܘ ܡܝܐ ܘܛܡܫ ܠܗ ܪܫܐ ܕܠܫܢܝ، ܣܒܒ ܠܐܟܐ ܒܩܝܕܐ ܝܘܢ ܓܘ ܢܘܪܐ. ܡܘ ܐܡܝܪܗ ܐܒܪܗܡ؟ ܐܡܝܪܗ ܬܢܒܠ ܠܢ ܒܠܘܟܘܢ ܗܘܬܐ. ܐܝܬܢ ܚܕ ܟܠܐ ܪܒܐ ܓܘܪܬܐ. ܐܚܬܘܢ ܠܐ ܡܨܝܬܘܢ ܐܬܝܬܘܢ ܠܐܟܐ ܘܠܐ ܐܚܢܢ ܡܨܚ ܐܙܠܚ ܬܡܐ. ܟܡܐ ܕܝܘܚ ܚܝ̈ܐ ܡܨܚ ܐܙܠܚ ܠܒܒܢ ܐܒܪܗܡ ܘܟܣ ܡܫܝܚܐ. ܐܝܢܐ ܐܝܡܢ ܕܡܝܬ ܠܢ ܒܬ ܗܘܝܐ ܚܕ ܗܘܬܐ. ܗܝܟ ܥܕܢܐ ܠܐ ܡܨܚ ܥܒܪܚ ܐܚܪܢܐ ܬܡܐ ܡܘܚܒ̈ܝ. So ܬܟܪܚ ܠܗ ܐܗܐ ܡܢܕܝ ܘܟܡܐ ܕܝܘܚ ܚܝ̈ܐ ܬܘܒܚ. ܐܡܝܢ.